ክርን ሰእዮብ። ሰላም ዐለይኩም። ሐይሳም መትአንሴት ክርን ሰእዮብ ዮም 10 ማዮ ሰነት 2024 ቱ፣ እግል ዮም ለዳለ አክባር እግል እቅረአልኩም ክሰልፍ ርእስ አክባር። ስፋረት አሜሪካ ዲብ አስመረ ምን ኤረትርዪን እት ኩርመታ ለዐለት ቪዘት እግል አንብት ትብል። ሶማሊላንድ እትፋቅያታ ምስል አቶብያ ለከስስ መባድአ ተሐድደ። ለአቤር ሱፐር ሰመጥናኩም ተፋሲሉ ልተላሌ እግልኩም። ስፋረት አሜሪካ ዲብ አስመረ እግል ዝያድ ስስ ሰነት ምን ኤረትርዪን እት ኩርመታ ለዐለት ክድመት ቪዘት እግል ተአንብት ክምሰልቱ ረስሚ ሸርሐት። እብ አሳስላት መውቅዕ ናይለ ስፋረት ንሽርት ለህሌት ሐብሬ፣ እለ አዜ ምን ሐዲስ ተአነብት ለህሌት ክድመት ቪዘት አሜሪካ፣ ቀደም እለ ማንዐቶም ለዐለት ወአስማዮም እት ቃኢመት መንዕ ለሀላ መስኡሊን ሐሽም ሸዕብየት ወአቃርቦም ክምሰል ኢሸምል እክድት ህሌት። ለምን ዮም 14 ማዮ ለተአነብት ክድመት ቪዘት ምን ሙዲር ዓም እስክ ለትወቀለት ስልጠት ህሌት እሎም፣ ሰብ ስልጠት ሐሽም ሸዕብየት ወመአሰሳት ናይለ ሐሽም ለለአትመቃርሐ አፍራድ ክምሰል ኢልሰመሕ እሎም እንዴ አሻላ ሸርሕ ስፋረት አሜሪካ፣ ዓኢላት ወእስክ 21 ሰነት ለአማሮም ውላዶምመ ለመኔዕ ሻምሎም ክም ሀላ አፍሀመ። እዳረት ጆ ባይደን እት ወርሕ ሰብተምበር ሰነት 2021፣ ኢትዮጵያ ሐርብ ወጀራይም ሐርብ ለሰበበው ኪደት ሕቁቅ ውላድ ሚን አደም እቱ ሻረከው ለትበህለው ሰብ ስልጠት ኤረትርያ ወኢትዮጵያ መኔዕ እንዴ ቀረራቶም፣ አስክ አዜ ለመኔዕ ለአተላሌ ክምሰል ሀለ ልትአመር። እት ወሬሕ ኖቨምበር ናይለ ሰነት ለሀ፣ እት አርበዕ መአሰሳት ሐሽም ሸዕብየት በህለት ጀብህት ሸዕብየት፣ ቅዋት ድፋዕ፣ ሕድሪ፣ ትሩስት ወመአሰሰት በሐር አልአሕመር ክምሰልሁመ፣ እት መስኡል እቅትሳድ ናይለ ሐሽም ሐጎስ ገብረሂወት ወቃኢድ አምን ሐሽም ሸዕብየት ብርጋደር ጀነራል አብርሃ ካሳ፣ ማንዕ እቅትሳድ ጋብእ እቶም ክም ዐለ ልትአመር። እምበል እሊመ፣ ውዛረት ኻርጅየት አሜሪካ እብ ቅስም ስያሰት ወዐስከርየት ለልትመቅረሕ ተጃረት አስለሐት ለታቤዕ መአሰሰት፣ ኩሉ መሳኔዕ አስለሐት አሜሪካ ዲብ ኤረትርያ ወኢትዮጵያ ስላሕ ለለአዛብያ እግል ኢልሀልያ መታብዐት እግል ትግበእ እተን ሐዲስ መምርሕ ክም አፍገረ ልትአመር። ቀደም እንትኻባት ወርሕ ሰብተምበር ሰነት 2021 እት ወርሕ አውጎስት ናይለ ሰነት ለሀ፣ ቅስም ፋይናንስ አሜሪካ እግል ርኢስ አርካን ጀነራል ፊሊጶስ ወልደዮሐንስ ምስለ እት ሐርብ ትግራይ ወደዩ ለልትበሀል ጀራይም ኪደት ሕቁቅ ልእንሳን ለልትጻበጥ መኔዕ እቅትሳድ ዋዲ ዲቡ ክም ዐለ ልትአመር። እተ መደት ለሀ ቅስም ፋይናንስ አሜሪካ እግል ፊሊጶስ እት ቃኢመት ሳውዳ እንዴ ሰጀለዩ፣ መኔዕ ማል ወመምተለካት ፋርድ እቱ ዐለ። እት ወርሕ ማዮ ናይለ ሰነት ለሀ፣ ውዛረት ኻርጅየት አሜሪካ እት ረአስ ዲብ ትግራይ ሐርብ ለአሳወረው ወኩሉ ጀራይም እግል ልግባእ ለሸቀው መደንይን ወዐስከርይን ሰብ ስልጠት ኤረትርያ፣ ኢትዮጵያ፣ ጀብሀት ሸዕብየት ተሕሪር ትግራይ ወውቁላም ቅያደት ዐስከርየት እቅሊም አምሐራ ወብዕዳም አንፋር እግል ኢልሳፍሮ ማንዐቶም ዐለት። እት ፍንጌ ኢትዮጵያ ወእዳረት ሶማሊላንድ ለትበጽሐት እትፋቅየት እት መደት ሐጫር እት ፈዓልየት እግል ትብጸሕ ክምሰልቱ፣ ወዚር ኻርጅየት ሶማሊላንድ ዶክቶር ዒሳ ካይድ ምስል ቢቢሲ እተ ወደየ መቃበለት አከደ። ለወዚር እንደ አትላ፣ እትፋቅየት እብ ሕኩመት ሶማል ወብዕዳም ጀሃት እግል ትፍሸል ጅህድ ገብእ ምነ ሀላ፣ ክምሰል ትትዐወት እኩድ ሀላ። ድወል ዐረብ እተ ሐልፈት ወቅት ዲብ ቀጠር ለወደያሁ እጅትማዕ፣ እብ ሰበት እትፋቅየት ሶማሊላንድ ወኢትዮጵያ ለሓለፈያሁ ቀራር፣ እብ ሕኩመት ሶማል ወእላ ለሰዱ ለቀርብ ለሀለ አትዐገቦት ምኑ ለኢልትፈንቴ ቱ እንዴ ቤለ ሐቆለ ሸርሐ ለወዚር፣ ሕኩመት ሶማል እት ብዕድ እንዴ ኢትትዐዴ፣ ለሀለ እለ ድዕፍ እግል ተአሳኔ ህሌት እለ ቤላ። ወዚር ዒሳ ካይድ ቀደም እላ ምስል ዶቼ ቬላ እተ ወደየ መቃበለት፣ አቶብያ ምስል ሶማሊላንድ ክም ስያደት ለበ ደውለት ተዕተርፍ እበ ለህሌት፣ እት መቃብሉ ሶማሊላንድ እግል አቶብያ እት አግዳም በሐር መዐስከር እግል ተአስስ ለወቅት ረዪም ይሀለ እት ልብል ሐበረ። ለወዚር እንዴ አትለ፣ አቶብያ ሶማሊላንድ ቀደም አርበዕ ወሬሕ እት እትፋቅየት ምን በጽሐያ፣ ልጅነት ተክኒክ እንዴ አሰሰያ፣ እት ፈዓልየት ለአለበጽሕ እትፋቅያት ዲቡ ናቅሻ ክም ህለያ አከደ። እትፋቅየት እት አክራ ባጽሐት ምን ገብእ፣ አቶብያ 850 ኪሎ ሜትር እት አግዳም በሐር ሶማሊላንድ መዐስከር ቅወት በሐር እግል ተአስስ ክምሰልቱ ለወዚር ሕቡር ሀላ። አቶብያ ምስል ሶማሊላንድ ትወድያ ለህሌት እትፋቅየት፣ ስያደት ሶማል ለትከይድ ክምተ እምርት ዲብ እንተ አትያተ ክምሰል ህሌት፣ ወለኪደት ስያደት ደውለት ሶማል ብዘሕ ድወል ክቡታታ ክምሰል ይህለያ ልትሀደገ። እምበል ምስል ሶማል ለልትሓደዳ ወመሳልሕ ለበን ክም ከረ ምስር፣ ቱርክያ፣ ኤረትርያ ወአጃም አልዐረብያ ምን ኢገብእ፣ ለበዝሐየ ድወል ዐለም ወመንጠቀት እት ኪደት ስያደት ደውለት ሶማል ሸቀላት ምን ኢገብእ፣ ለገበት ትግበእ ከጥወት ናስአት ይህለያ። ሐሳብ መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታም ሀላ። ምስል ክርን ሰእዮብ ትሌሌኩም ሐሳብ መተንስየትና ዮም 10 ማዮ ሰነት 2024 ጅምዐት ቱ። ክትልና ዮም በርናምጅና ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ ሕር እንዴ ጋሊ ልትሃገ ልጉም ቱ። እት ሐንቴ ለትብል ርእስ ለዳሌ ዘዐት ሰእዮብ። ካልኣይ መውዱዕና መድላይና ዓድል ሳልሕ ምስል ናሽጣት ሲያስያ ህይወት አውዓሎም መናሰበት ዝክረት 30 ሰነት ምን ሕርየት ኤረትርያ ለወደየ መቃበለት አወላይ ክፋል። መታብዐትኩም ወመሻረከትኩም ዲብ እንሴ እበ አወላይ መውዱዕና እግል ነአንብት ዘዐት ሰእዮብ። ሑር እንደ ገአ ለኢልትሃጌ ልጉም ቱ። ወድ ሚን አደም ምን ብዕድ መክሉቅ ለፈንትዩ እት ልቡ ለህሌት እግል ሊበል ሰበት ቀድር ቱ። እለ ኢገብአት ምን ገብእ፣ ምነ በሌዕ ወሰቴ፣ ለሰሜዕ ወልርኤ ሐይዋን ፍንቲት አለቡ በህለት ቱ። እግልሚ፣ እሊ ለእግሉ ሸርሐነ ብላዕ ወስታይ፣ ረአይ ወስመዕ ላመ ሐይዋን ብዕድ ወድዩ። እሊ እት አካኑ ዲብ እንቱ፣ እተ ሐልፈት ጅምዐት ዮም 3 ማዮ ሰነት 2024 እት ፓሪስ ለመርከዙ መሕበር ሙራስሊን በለ ሕዱድ፣ RSF፣ እብ መናሰበት ላት ዮም 3 ማዮ ለትትፈቀድ አምዕል ሑር ሰሓፈት ለከስስ ተቅሪር ቅዱም ዐለ። እትሊ ናይ ዮም ዓመት ተቅሪር፣ ድወል እስካንዲኔቭያ ላተን ነርዌጅ፣ ደንማርክ ወስዌድ፣ እት ሕርየት ረአይ ምን አወላይት እስክ ሳልሳይት ርቱባት ህለያ። ለእብ ሸዕብየት ምን ኩሉ ሕቁቅ ሕርያት ሕርምት ለህሌት ኤረትርያ ህዬ፣ ምነ ዲብ ዐለምነ ለህለየ 180 ደውለት ዘነብ እንዴ ትረተበት እት ደረጀት 180 ፋግረት ህሌት። እተ ሐልፈየ ክም ሰነት፣ ኤረትርያ ምን ሽማል ኮርያ ተሐይስ ለልትበህል እቱ ወቅት ዐላ። ዮም ዓመት ህዬ፣ ላመ ምነ ተሐምቅ ትትበህል ለዐለት ሽማል ኮርያ ሐልፈተ ከኤረትርያ ዲብ ሕርየት ረአይ እት አክር ርትብት ህሌት። ሐቲ ደውለት አው ዎሮት ሸዐብ ሕርየት ረአይ አለቡ ዶል እምብል መበህለት ቱ። እብ ፍዕል ወዲብ እርድ እለ መሰለት እላ ከፎ ትትርኤ። ወድ ሚን አደም ሑር እንደ ገብአ ረአዩ ምን ኢልሀይብ ወተሐይስ ተሐምቅ ምን ኢልብል፣ እት ተጠውር ወለ ሐቴ ስድር እግል ልቀደም ኢቀድር። ድሞቅራጥየት ታመት ምንመ ኢትገብእ፣ ሐቴ ምነ ዐለምና ባጽሓቱ ለህሌት ለሔሰት እዳረት ክምታ ለለአትክህድ ኢኮን። እሊ ህዬ፣ ሻብ ስያሰት እንዴ ሻረከ፣ ምስተቅበሉ እግል ለሐድስ ሰበት ሰምዕ እሉታ። እሊ ኩሉ እግል ልትመም አሳስ ናይ ኩለን ሕርያት ረአይ፣ ሑር እንዴ ገአከ ተሐይስ ተሐምቅ ዶል ትብል ቱ። እተ ዲብ ለዐል ዛክራመን ለህሌነ ድወል እስካንድኔቭያ ወዓመተን ህዬ እት ኩለን ጥውራት ድወል ለእምብለን ወሕነ ዝሉማም ምነ ለህሌነ ሕርየት ረአይ ታ። እተ ቀደም ሸዕብየት ለዐለት ኤረትርያ፣ ሸዐብ ኤረትርያ እት ደገጊት እንዴ ትከምከመ፣ ምስል መናበረቱ ወዘመኑ ለትገይስ ሕርየት ረአይ ዐለት እሉ። እት ከበሳታት ኤረትርያ፣ ሐቴ ዓይለት እብ አብ ሰበት ትትመቃረሕ፣ ታመት ሕርየት ረአይ ለቡ አብ ሌጣ ቱ። ዐባይ ዐድ፣ እት ምጅልስ ወብዕድ መናሰባት ዶል ልጀምዖ፣ ሑር እንዴ ገብአው፣ ረአዮም ሸርሖ ነብረው። እት ምጅተማዕ ገባይል መትሃግየት ትግራይት፣ እት ረብዐት እንዴ ትነዘመው፣ ወብዕድ መጃልስ ገባይል እብ ሕርየት ረአዮም ልብሎ። ምጅተማዕ ዐፈር፣ ፍዒመ ወዲብ ኩነመ አናኢለ ለሀለ ለመድ ዲቡ ረአዮም ሸርሖ። ሸዕብየት ምን እግል ሕርየት እናድል ህሌኮ እንዴ ቴለት፣ ለታጀረት እቡ ንዳል ሕርየት፣ ሕርየት ረአይ ምነ መደት ለሀ ሞተት። ኩሉ ሽቅል ዐስከርየት ሰበት ዐላ፣ እብ ስቱር፣ እክትጣፍ ወእክትፋእ ገብእ ዐላ። ንዳል እግል ሕርየት ልትበህል ለዐላ፣ እት ወርሕ ማዮ ሰነት 1991 እግል ለአክትም ዐለት እሉ። መሰለት ሕርየት ለአይ ላኪን እቱ ይአክተመት። ቅድየት ኤረትርያ ሸዕብየት፣ ሳሕል ክም ደውለት ወጀብሀት ሸዕብየት ክም ሕኩመት ለልብል ዝሩፍ አው ዒን በዝላምቦ እታ አቅበለት። ደንጎባ፣ ሕር እንደ ገብአ ረአዩ እግል ኢልሀብ ልጉም ለሀለ ሸዐብ፣ ሐቴ አምዕል ለዲብ ዳክል ፈልሕ ለሀለ ብርካን እግል ልትፈጀር ወሸዐብ ሒለት እግል ለአስተክድም ቱ። እሊ ህዬ እት ተጃርብ ብዕድ ድወል ለረኤናሁ ቱ። ለበዝሐያት ድሙራት አው ገበይ ተድሚር ጻብጣት ለህለያ ድወል ሸዐበን ሕርየት ረአይ ለከልአያ ቱ። እሊ ዲብ ኤረትርያ ልትረአ ለሀላ ኪደት ሕቁቅ ወመንዕ ሕርየት ረአይ እታ ኢትረተበት ወምን ሐሩቀት ለትበገስ ሸዐብ እግለ ደውለት እት ብቆት እግል ልክረያ ክምቱ ለልአሸክክ ኢኮን። ሓይሳም መተንስያትና፣ ሑር እንደ ገአ ለኢልትሃገ ልጉም ቱ። እት ሐንቴ ለትብለ ርእስ ዱሊ ለዐለ ዘዐሰ ዮብተ ለሰመ ጽናሕኩም ወዲብላ ታመት ህሌት። ኬረን ሰእዮብ። አሰላሙ ዐለይኩም ወረሕመቱላሂ ወበረካቱ። መርሐበ ብኩም ሐይሳም መተንሴትና። ዮም ጋሻይ ብን ህሌነ። ጋሻይት ተ ዮም። ጋሻይት ተ ሕትነ ወሙናድለት ወናሽጠ ስያስየ፣ ዲብ መንጠቀት አልማንየ ለህሌት፣ ናሽጠ ህይወት አውዓሎም፣ ምስልነ። መርሐበ ብኪ ህይወት። አህለን ወሰህለን፣ መርሐባ ዓድል ሆየ። ኮሌኪ። ኮምሴከ። በኪታ ምንቱም? አልሐምዱሊላህ፣ ኮሌኩም እንቱም። መርሐባ። ዮም አወል መረት ኬተ ዲብ ራድዮ ሰእዮብ ጋሸይትነ ህሌኪ፣ ወእንሻአላህ ከማን እግል ሓሪት ብዙሕ እግል ንትጋበል ቱ፣ ብዙሕ እግል ንትሃጌ ቱ። ፈዮም እትሊ መውዱዕነ እሊ፣ እብ ዒድ እስትቅላል፣ ወከማን ዒድ ሕርየት ክመ እንብሉ፣ 33 ሰነት ዋዲ ህለ፣ ወእግል ንትዘከሩ ቱ፣ ያኒ፣ ቀስበን ዐነነ እግል ንትዘከሩ ቱ፣ እግልሚ፣ እሊ እስትቅላል፣ አድማይ ጋይስ ዲባ ቱ፣ አዳም ሞተ ዲበ ብዙሕ አላፍ፣ ወሸዐብነ ብዙሕ፣ ሰካኪን ናይ ደርጊ ወገሌ ብዙሕ ተሓረደ ዲበ ጀለ እስትቅላል። እስትቅላል 30 ሰነት ሸዐብ ኤረትርየ ናደለ፣ ወሐቆ 30 ሰነት እስትቅላል ረክበ፣ ወአዜ 33 ሰነት ዲብ አከይ ሓል ህለ። ያኒ እስትቅላል እንዴ ረክበ፣ ምነ እስትቅላሉ ወምነ ሕርየቱ ንዕመት ናይ ሕርየት ኢረክበያነ፣ እስክ አዜ ምን ደርጊ ለልአከ አባይ፣ ዲብ ረአሱ ግሱይ ህለ። በእትለ ሙናሰበት እለ ዮም ግንትሃጌ ቱ እንሻአላህ፣ ሚ ሀላ ወከፎ ግኒደ ወጅበነ ወዐድነ ዲብ ሚ ባጽሐት ህሌት። ፈጠብዐን፣ ህይወት፣ ሕትነ ህይወት አውዓሎም፣ መደት ሰኔት፣ ያኒ መደት ቀዳሚት ምን ኤረትርየ ፈግረት፣ ወእሊ በህል እንዴ ትብል ዲብ ልጁእ፣ ቀደም ዘመን ደርጊ ምን ኤረትርየ ፈግረቱ እሊ በህል እንዴ ትብል ዲብ ልጁእ፣ ምን መንጠቀት ዲብ መንጠቀት፣ አኺረን ዲብ አልማንያ ዲብ እስትቅራር ወዴት፣ ወላኪን ዐደ ኢትረሰዐት፣ አስክ አዜ ትናድል፣ እብ ከሊመተ ትናድል፣ ወእብ እገረ ትናድል ገይስ፣ ምን አካን ዲብ አካን ገይስ፣ ወኩለ ሓድገት ኢኮን፣ መሳልሐ እንዴ ሐድገት እሊ። ዶል ሐቴ መርሐ ህይወት፣ ዶል ሐቴ እንቲ ዝያረት ጋይሰት ዐልኪ ሰነ፣ መስለኒ፣ ቅሩባት ዲብ ካስ እንዴ ንትሃጀክ አነ ወእንቲ፣ ሰነት 2017 ዝያረት ጋይሰት ዐልኪ። ወእተ ዝያረትኪ ዐድ በጸሕኪ፣ ከረም በጸሕኪ፣ ወዐድ ሆይ ኩሉ በጸሕኪ ዮም። እስኪ ናይኪ እንጥባዕ ከፎ ረኤኪየ? ያኒ እሊ ኩሉ እግል እስትቅላል ለናደለ ሸዐብነ ዲመ ዐለት ኤረትርያ ክመ እንቲ ተሐሰብኪሀ ዐለት፣ ወእንቲ ትርኢ ዐልኪ ዲብ አልማንየ ዲብ ላጅኢን ብዙሕ መጽእ ዐለ ሸባብ፣ ያኒ ለወቅት ለእንቱ ግስኪ እንደ ለሀርብ። ፈእንቲ ከርባን እግል ትጽነሐኪ ቱ ወለ ደሐን ጸነሐኪ፣ ያኒ ከፎ ረከብኪየ ወከፎ ትጸበየ ለዐልኪ? ትፈደሊ ህይወት። ሽክረን ዓድል። ወላሂ አዜ አነ ቀደም ሕርየት ሐደኮ ምነ፣ ፈገርኮ ምነ ኤረትርያ፣ ወቅት እያምለ ሕርየት ለዐለ ወለወቅት በደል አነ ለስእሉ አዜ እቱ ክእነ ዲብ ስነቼ ለሀለ ኦው ምንዬ ለለዐቢ ለሀለ ከፎ ዐለ ለእሙር ቱ፣ ያኒ ለአዳም ከፎ ዐለ። ጠብዐን፣ ንዳል ዐለ ምን ገብእመ ለአራዲነ ከፎ ግሩም ዐለ፣ ሐረስታይ፣ ሸቃላይ፣ ተምሃራይ፣ ኩሉ ያኒ ማሻአላህ ወትባረከላ፣ ሕርየትነ ሓግላም ዐልነ እንዲኮን ለአራዲነ ብላዕ ወስተ ዐለ። አይወ። አዜ እሊ ሐቆና ሕርየት፣ ክም ግስከ ህየ ክም ረኤክወ ኤረትርየ ወላሂ ለዐዚም፣ ለአዳምና ወለአራዲና፣ ዶል ትትበጥር እንተ ክእነ እብ እገርከ ግቲጊስ፣ እብ ዐረብየት ግቲጊስ። መግል ኢበለ፣ እሊ ቱ እግል ኢበል አብስሉ፣ ያኒ፣ ህግያሁመ ኢቀድርን አነ። ኤሪትርያ ሕርየተ እንደ ጸብጠት ክመ ለዐለቶ ግትስነ ግትቅሰን እንዲኮን፣ ክእነ ለህሌቱ ግትርከብ አዳመ ወአርደተ ወላ የዓድል ሑየ። ኖሱ ክእኒ ቱ እግል ኢበል አነ፣ ሚ ገብእ እግል ኢበለከ። መሕዙነ ያኒ። መሕዙነ። ለአዳምና በዲር ከማ ሓለፋ ወአዘ ከፋ ሀላ፣ ምክል ይበል ያኒ፣ አዘ አነ ክእናታ በዲር ሰኔት ዐለት ወአዘ እኪት ሀለት፣ እኪት ሀሌት እግል ኢበል ለአዳምነ ኩሉ ለቀደም ቀደም ሕርየት ከሆ ሰነ ዐለት ኖሱ ለአምራ ወአዘ ከፎ ሀለ እኪታ ሰኔተ ከፎ ሀለ ለአዳም ንኡሸ ለዐብየ ኩሉ ሰበት ለአምሩ። አዘ አነ ሐተ ለእግል ኢበለ ለቀድር እግል ዐድና ወእግል ሰብና፣ ያኒ ሕርየት ሀላ እግልነ እንብል ህሌነ እንዲኮን ሕርየት አለብና ንጠቀ። አዘ ንኡሽነ ወዐቢነ እግል ሕርየትነ፣ እግል ሰብነ ወእግል አራዲነ ምስል ዲብ ሐተ እንደ በጠርነ፣ እስላምነ ወክስታነ እሊ ንዳል ብርጌድ ንሐመዱ እስትብዱይ ለሀላ፣ ዲብ ሐተ ዲብ ገበይ ዲብ ሐተ ንዳል እንደ ገበአነ፣ ክመ ናም። በዲር አባይነ ለፍገርነ፣ አዜመ አባይነ እንደ ፍገርነ፣ ሐባይበ እግል ንብገእ እግል አርዳትነ ወእግል ሰብነ እለ እተምነ ወእትጸበር ወናዴ። ተማም። ተማም። ናይ ብርጌድ ንሐመዱ እግል ንምጽአ ቱ፣ እንቲ ዲብ እሊ ሙዛሀራት፣ ናይ ሸባብ ብርጌድ ንሐመዱ ለወደዉ ዲብ ጊስን፣ ወዲብ መናጥቅ ብዕድ፣ ያኒ፣ እንቲ ቀደም ኩሉ ቱ ለዐልኪ፣ ቀደም ኩሉ እበ ቱ ለዐልኪ መሳልሕ ናይ ቤትኪ እንደ ሐደግኪ፣ ዕያልኪ ብኪ፣ ዕያልኪ ዲቦም ኢትወለብኪ፣ ሰልፍ ኤሪትርያት እንደ ቤልኪ፣ ሰልፍ ሸባብ ብርጌድ ንሐመዱ ቶም እንደ ቤልኪ፣ ቀደም ፈእሊ እግል ንትሃጌ ዲብ ዶር ሐር፣ እስኪ ሕነ ዲብ ኤሪትርያ እግል ነአቅብል፣ ዲብ ህይወት እግል አቅብል ቱ፣ ህይወት ቱ ወለተብዐሎም። እስኪ አይወ። እንደ ትፈግሪ ምን ኤሪትርያ ንኢሽ እንደ ህሌኪ፣ እስኪ ትዘከሪ ከፍ ዐለት ለዐድ፣ ለሓለተ ከፍ ዐለት፣ ዲብ አተቡሳተ፣ መዋሰላተ፣ ማያ፣ ከህረበተ፣ መዳርሰ፣ ለመዒሸተ፣ ለአዳም ከፎ በልዐ ዐለ፣ ከፎ ሰተ ዐለ፣ ሕርየቱ፣ እስኪ ሽወየ ኪደ ምን ትዘከሪ፣ ናይ በዲርኪ ትብል አትፋቅዲነ ሽወየ። አነ ኖሱ ዓድል ሑየ እግል ልብደር እንደ ሌኮ 81 ኤሪትርያ ሐድገ እንደ ሌኮ ምስል አቡዬ ወምስል እምዬ ዲብ ህዳይ ሑዬ ቱ ፈገርከ ምነ። ላኪን ለወቅት ለሀይ ሐተ ለዐድነ በንስርያብ ትትበሀል ሰብ ምስል ንዋዩ፣ ምስል አክሉ፣ ምስል ሰላሙ፣ ኩሉ ለአዳም በስ እግል ዐጀግ ንዳል እግል ኢጊስ ለቤለ ለገይስ ምን ኢገብእ። ወጠብዐን አምሐራቱ ለዐለ፣ ያኒ እሊ መንግስቱ፣ ሕነ ነኣይሽ ቱ፣ ለወቅት ለሀይ አነ ንኢሽ አነ፣ ምስለ ዐድነ ለዐዛብ፣ እሊ እስትዕማር ለሀለ ምስለ ናይለ ዐባይ እሰምዕ ዐልከ እንዲኮን፣ እክል ሕድ መሪር ቱ፣ አነ ዲብ ነፍሼ እክል እለ ዐለ እግል ኢበል ኢቀድርኒ። ላኪን አዘ እንደ አቅበልኮ መ ዐለ፣ በዲር መ ዐለ ወአዘ መ ዐለ፣ ያሬት እስክ አዘ ከማን አነ እብ ናዬ መንግስቱ ሀይለማርያም ሀለ ምን ገብእ ወሔሰነ ውበል። ለአኑ መንግስቱ ሀይለማርያም ለዐቢ ጌሰ፣ መንግስቱ ሀይለማርያም ንኡሽ መጽኤነ። ያ። ወላ ተማም። ሐተ ውላድና እተሽሀደው፣ ውላድና ሰንከለው፣ ውላድና ምስል ሕርየት መጸው ቤልነ እንዲኮን፣ ምስል ውላድና ለናደለ ወምስል ውላድና እት ምግቦም ለመጽአ መንግስቱ ሀይለማርያም ንኡሽ ቱ። እግል አይወ። ኤረትርያ ወእግል ሰበ ለልብል ሕክም ኢኮን ለማጽእና ወጻብጥና ለሀለ። እለ እግል ኢበል ቀድር ዓድም ሑዬ። ግሩም፣ ግሩም ህወ። ጠብዓን፣ እለ ህግየ ክለ ለሰብት እግልና ከማን፣ መህለ ዲብ ዘመን መንግስቱ፣ ሕና ድምጽ ሐፋሽ ሰምዐክ ምን ገብእ ዲብ እሊ ፈትረት ናይ ትስዒናት፣ ዲብ ትስዒናት ልብሎ ዐለው፣ እስታት 10,000 ለገብእ፣ እስታት፣ ስለ እንተ እስታት ዲበ ትግርኛ እስታት መዕናሃ ለገብእ፣ ያኒ፣ እስታት 10,000 ለገብእ እሱራም ዐለው፣ ዲብ ማርያም ግቢ እንደ ቤለው፣ ድምጽ ሐፋሽ ክምሰሉ ብዙሕ ትትሃጌ ዐለት። ላኪን አዜ ዲብለ ወቅት እሊ፣ ዲብለ ወቅት እሊ እስኪ ለሰምዐክዩ ወለተአሚሩ፣ አክል ኢገብእ መስለክ ያኒ ዲብ ኤረትርያ ስጁናም ለህለው? ያ አላህ፣ ያ ዓድል፣ እዘ ገድም ለዐደዱ እክል እሊ ትግል ኢበለከ፣ አነ አዳም ኩሉ ንኡሽ ወዐቢ ዲብ ስጅን ለአስል ለስሜቱ ለስጅን ለልትበሀል ዲብ ለስጅን ለሀለ እንደ ሐደካ፣ እተ ቤቼ ህሌኮ ለልብል ከማን ዲብ ስጅን ቱ ለሀለ። ለዐል ኢቲጊስ፣ ተሐት ኢቲጊስ፣ አሃ፣ ምን ልቡሎ ለወረቀት ሀለ እግሎም፣ ገለ ስሜተ ምን ልቡሎ፣ እሊ መንቀሳቀሲ። ይሕለፍ መንቀሳቀሲ መንቀሳቀሲ። ብኩም ልቡሎ። አከ፣ አይወ። ሐረከት መንጠቀት ኪነ ሽወየ ገይስ መንቀሳቀሲ ልብሎ። መንቀሳቀሲ። መንቀሳቀሲ ልብሎ። ከመ መንቀሳቀሲ ብሎም ወረቀት ከምዚ ከሰረክ ልወከ ሀለ ቤል። እግርሚ፣ አይወ። እግርሚ። አነ እዘ ምን አልማንያ ማጸት አነ ከዲብ አልማንያ ለወረቀቶም ብየ፣ ብብል ወረቀቶም አነ ኤሪትሪያይት አነ እት ምን ዐድ ገይስ። ኦሮ ብጣቀት ኢልብለኒ ወላ አየት ገይስ ኢልብለኒ። ምን ከረን እስክ ሐጋት ግትግስ ዲብ ሰላሳ ካን አርበዓ ካን መንቀሳቀስ ልብሉከ። እበ እተ ዲብ ስጅን ለሀላ ስሜት ቡ ዲብ ስጅን ሀለው ትብሎ። እተ ቤትከ እንደ ህሌከ ስጁን እንተ ዲብ ኤሪትሪያ። አይወ። ቤትከ እንደ ህሌከ ስጁን እንተ። ግትፍገር ግትእተ ይትቀደር። ነዓም። ዲብ ቤቱ ለህለ ስጁን ተ፣ ኖስ ለስሜት ዲበ ስሜት መረረ እንዲኮን፣ ኩሉ ለሸዐብ ስጁን ቱ። ያኒ ለ3 ሚልዮን ምን ገብእ ለጅወ ለህለ ለሚልዮን ስጁናም ቱ ምን ህለው። ፈአዜ ዲብ ዘመን መንግስቱ ጠብዓን ወዲብ ዘመን ሀይለ ስላሴ ለነፈር ለልሰጀን ዐዱ አካነቱ ለእሙረ፣ ብስትለት እንደ ነሰው ጸቤሕ ለበጽሑ ወድራር ለበጽሑ ወልሰአሉ ከማን፣ ገይሶ ለቦሊስ ልሰአሉ አካን ፍላን ህለ ልቡሎም ፈልአሙሮም አምዕል ረሸነዉ ምን ገብእ ህዬ ከማን ወልኩም ረሸነ ከላስ አምዕል ፍላን ረሸነ ወግናዘቶም ነሰው ወቀብሮ ዐለው። አዜ ዲብ እሊ ወቅት እሊ ላኪን እሊ ህግያኪ ለለአሰብት ከማን ያኒ ለአዳም ለምድር መጽኦ ሸቱፉ ምን ቤት፣ ያኒ ብነቡ እንደ ነፍረው ወአካነቱ ትትቀዌ ኢልትሓከም ወአካነቱ ምርት ኢኮን መሓም ቃኑን እቡ ያኒ ኢልትጸበጥ። ፈአማንኪ ቱ ለአዳም ጅወ ለህላ ዲብ አብያቱመ ለህላ ከማን ያኒ ስጁን ቱ፣ ዲብ ሱግ ለህለ ስጁን ቱ ግኒበል። አዜ ዲብለ መስለኪ እለ አዜ ዒድ እስትቅላል ረይንቲ አዜ ለሐኩመት ምን አዜ እስትብዱያም ሀለው። ዲብ ምስትብዱያም ሀለው ምን አዜ ዒድ እስትቅላል ሕርየትና ቱ እግል ነሕተፍል ቱ እብ ሸሀዳነ ማጠት ተውለ ለልብል መደንዘዚ ወዱ ህለው። እሊ መደንዘዚ ህዬ በዲርመ በዲር ህቶም ወድዉ ዐለው። ወዘመን ያኒ ደርጊመ ልብሎ ዐለው ህቶም በዲር እግል ደርጊ ለሐሙ ዐለው። ደርጊ ልብሎ ዐለው፣ ግለ ሸዐብነ ወግለ ሸባብነ መደንዘዚ ወድግ ዲስኮታት ፈትሕ እግል ህላ፣ ሐንቲ እሊ አንደ ዲበ እሊ ማት፣ ካን ዲብ አስመረ፣ ካንተ ዲስኮ ዲቡ ሰስዖ ምን መየው ዲቡ፣ ዲቡ ልመየው ወጠኖም እግል ልትረስዖ እንደ ቤለ፣ ለሐመ ዐለ ደርጊ። ልክ አዜ ከማን ክን ሐፍላት ወዱ፣ ሰስዖት ወትልህያታት ወለ ለሸዐብ ህዬ ለቀድየቱ ለአሳስየት እግል ልትረሰዕ እንደ ቤለ ክምሰሉ ወድ። እስኪ ሕነ ዘ ዲብ ካርጅ ህሌነ ህይወት፣ ዲብ ካርጅ ህሌነ፣ እስኪ ለዒድ እስትቅላል ለልትበህል ህለ፣ ያኒ ከፎ እግል ነሕተፍል እቡ ወጅበነ። ያኒ ንሕና ዘ እንደ ሰሰዐከ ከበሮ እንደ ዘበጥከ ወእንደ ሰሰዐከ አሕተፈልከ፣ ያኒ ከላስ እስትቅላል ረከብከ ማለት ወለ ምግን ኒደ ወጅብ ሽወየ ክደ ለአይኪ፣ ያኒ ለእሊ ሸባብነ ዘ ዲብ እንሰር ለህለ ዲብ ካርጅ ብርጌድ ንሐመዱ ብህለቻ ዐልክ ለዶላ፣ ማ ህለ ተፍኪርኩም? ተፍኪር ብኩም ህሌኩም ክነ እግል ትትገሰው ዲብ አምዕል እስትቅላል አምዕል ሕርየት፣ እስኪ ዲብላ እግል ንትሃጌ ሽወየ። ወላሂ ያ ዓድል፣ እሊ እስትቅላል ናይ ሕርየት እንደ ቤልካ ትልሂ ሳዕስዒት ወፋሻት እሊ፣ ሕነ ለሸዐብ ኤሪትርዮ ኖሱ እግል ኢሰያስ ወእግል መልህያሙ፣ ሕነ ኖሱ ለሸዐብ በረ ለህሌነ ኩሉ ፍርሰት ሀብናሆም። ለጅወ ለሀለ ጅወ ሐተ የምር ኢልርአ ኢሰምዕ እምበል ለቲቪ ኤሪትርየ ሐተ ለተለፍዝዮን ናዮም። በረ አዳም ከፎ ነብር ወከፎ ሀለ ከፎ ነብር ኩሉ ሐቱ ለዐድ ለሀለ። ሕነ አልማንየ ህሌነ፣ አነ ኖሽ አልማንየ ህሌኮ፣ እስትራልየ ሀለ አዳም፣ አሜሪከ ሀለ፣ ዲብ ኩሉ ኢሮፓ አካን አካን ሀለ፣ ኩሉ ኤሪትርይን። እለ ኤሪትርየ ክእነ ግድ ትግበእ ሀለ። እሊ ሹሀዳነ ወእሎም ስንኩላምነ ወእሊ ንዳልነ ኩሉ ክእነ ሐት ሕነ ለህሌናሁ እብ ሕቁቅ ግድ ትንበር፣ እብ ሰላም ግድ ትንበር፣ ክእነ እንደ ናደልነ ትል እንደ በጸሕነ እግል ሳዕስዒት እግል ኢሰያስ ወእግል መልህያሙ ግድ ትግበእ የኸሳረ። ሕነ ለሸዐብ ኤሪትርይን በረ ለህሌነ ሕድ ጸበጥነ ምን ገብእ ወሕድ ኢትገብእ እለ እግለ ሳዕስዒት ኢኮን ከሸትነ፣ እግለ ሳዕስዒት ኢኮን ሰንከልነ፣ እግለ ሳዕስዒት ኢኮን ሕነ ንዳልነ ለዐለ እንደ ቤልነ በጣርነ ባጥራም ዐልነ ምን ገብእ ዓድል ሑየ እሊ ኩሉ ወኢመጸ። ላኪን ኢሰያስ እንደ መጽእ ሲንጋፖር እንደ ልብል መጸ ከእግል ሸዐብ እለ እም እግል ወልዳ አው እግል ወለታ ወልየ ፋርስ እለ እግል ሀበካቱ እለ እግል ኢዴካቱ እንደ ትብል ተትቀሽሾም እም እግል አጀኒታ ክምሰሉ እንደ ቀሽሽ እግል ሸዐብ ኤሪትርያ ደከተ እስተዩ እግል ሰብ ወእግል አርደትነ እግል አዳምና ወእግል አራዲነ። እዘ ኢሰያስ ምስል መልህያሙ፣ ለአዳም እግሉ ለኢተለ በዜሕ ዓድል ሆየ። ሕነ ምስል በጠርነ ምን ገብእ፣ ሕነ ምስል እንደ ገብአነ፣ እሊ ኢኮን ገበይ ሕርየት ወእሊ ኢኮን መንብሮ ናይ ሕርየት እንደ ቤልነ ምስል እንደ በጠርነ፣ እለ ግትግበእ ህሌት እግለ ሕርየትነ እላተ፣ ሕነ እግለ ተሸድነ እላተ፣ እግለ ሸሀድነ እላተ፣ እግለ ግናደልነ ቤልነ ምን ገብእ ወበጠርነ እስክ እዘ ክምሰሉ እንደ በጠርነ ጸንሐነ ምን ገብእ ወእዘ እሊ ምን ልቡሎም እሎም ብርጌድ ንሐመዱ ወአሰከውነ ምን ገብእ እስክ እሊ 33 ሰነ ወኢጸንሐ ወቤልካን። ላኪን ሐራብ ከራብ ገብአነ ሕነ እግል ኖስነ። ኢሰያስ እግል ፍርሰቱ፣ ኢሰያስ እግል ምስል መልህያሙ፣ ጠርደትነ ወሰብነ ኩሉ ደማር ገብአ፣ ዕርሸቱ፣ ዔሸቱ። ተማም ህይወተ፣ አነ እሊ ለሱኣል እግል እሰአለኪ ተ ለሐዜ ዐልኮ፣ ወከማን እግል ሕደገም ስልኪ ለሐዜ ዐልኮ፣ እንቲ ኖስኪ አቴኪ ዲበ ወኖስኪ መረ ዋሕድ፣ ያኒ እብ ግሩም እንዴ ወዴኪ ጃወብኪ፣ እብ ግሩም እንዴ ወዴኪ ተሃጌኪ ዲበ። እሊ ለሕነ ክእነ ወዴነ ለሀላ፣ ስያሰ ክእነ ሒለቱ ለለህይቡ ለሀላ፣ ሕነ ሰበት እንሸቄ ህሌናቱ፣ ሕነ ሰበት ሳክት ወሕርየት ህዬ እግል ንሰሰዕ ዲበ ኢኮን ለመጽአት፣ እግል ንብነ ዲበ ወእግል ነዐምር ዲበ ወዲብ ዐድነ እስትቅራር እግል ኒዴ ወዲብ ዐድነ እግል ንትዐለም ያኒ ወእግል ንሰርገል እሊቱ ሕርየት እግለ ለመጽአት። እስኪ ህይወተ፣ እንቲ ጠብዐን ንኡሽ እንዴ ህሌኪ እንዴ ትፈግሪ ሱዳን ትመጽአኪ፣ ያኒ ለፈገርኪ አክር መረ ሱዳን ሚ ዶል ርኤኪ? ሽወየ ክደ እሊ እግል ነወዳድር ነሐዜ ህሌነ እበ ናይ ዐድነ። እዘ ሱዳን ሐርብ ተ ለህሌት ረቢ ልርፈዐ ምኖም እንሻአላህ። ክመ ህቶም እግልነ ሰኔት ወድዋ ለዐለው እንሻአላህ። ያኒ ደዓ እግል ኒዴ እግሎም ቱ ያ ረቢ ለሐርብ ለአብጥር ምኖም። ላኪን ዲባ ወቅት ለእንሲ አክር መረ ሱዳን ሚ ዶል ዝያረት መጽአኪ? ሱዳን ዝያረት ኢመጽአኮን። አነ ሱዳን ምን 81 እስከ 83፣ 84፣ 85፣ እስክ 86 ወላ 87 ርያድ ዐልኮ። ምን ርያድ እንደ አቅበልኮ 3 ሽሁር ወላ 4 ሽሁር ገሴተ ዲበ። አይወ። ወለወቅት ለሀይ ከማን ማሻአላህ ወትባረከለ ሽልን ልትበሀል ዐለ። እብ ሽልን ሐሊብከ ትነስእ፣ ረቂፍከ ትነስእ፣ ሱዳን ብላዕ ወስተ። ክምሰል ሱዳን እበ አያ ሱዳን እግል ኢበለከ ዓድ ሱዳን እክል ክእነ ዐለት እግል ኢበል አነ ኢቀድር ከማን እግል እትሃገየ። ሱዳን ያኒ እብ እሊ ጠራዘት ያኒ ከላስ እዝቤዘትከ ገቢልከ እንደ መለእከ ተአተ ጠራዘት ልትበሀል። እብ ሽልን ሐሊብከ ትገዝእ፣ እብ ሽልን ረቂብከ ትገዝእ። ሱዳን ማ ንዕመ፣ ከሱዳን ሚ እግል ኢበል አባያ ልርከባ ለራክበት ለህሌት፣ እንሻለ ያ ረቢ፣ ክመ ለዐለቱ ክም በዲረ ዲብ ሰኔተ ወዲብ ኼረ ተቀብል ያ ረቢ፣ እንሻለ። አይወ፣ አይወ፣ ፍዕለን፣ ፍዕለን። ጠብዐን አነ እበ ለቤልኩዋ፣ ዐድነ ለባጽሐቱ ለህሌት ሓለት፣ አነ መሰለን እዘ ሱዳን ሕነ፣ ያኒ፣ እብል ዕሽሪናት አልፌናት ዲቡ መጸናሃ ወእንዴ፣ ያኒ፣ እንዴ እንፈግር ምና እብ ሱዳን እንዴ ወዴነ ፈገርና፣ ወለሓለት ኖሱ ለተጠውር ለዲብ ሱዳን ለወቅት ለረኤናሁ፣ ዲብ ዐድነ ጀፈር ምኑ ባጽሐነ። ሱዳን ጠብዐን ዝሩፋ ሰዕበት ተ ለዐለት፣ ስዑበ ዝሩፈ ይምክን በዕድ፣ ያኒ፣ ናይ መዒሸታ፣ ናይ ገሌ፣ ላኪን ለዐድ ለሕርየት ወለአማን ሕነ አወል ሐይት ዲብ ሱዳን ቱ ለጠዐምነ። ላኪን እሊ ጠብዐን፣ እሊ እግል ኢለህሌ ቱ ለስያስ፣ እሊ ሕርየት እግል ኢተህሌ፣ ጠማእኒነት፣ ሰላም እግል ኢለህሌ፣ እስትቅራር ለአዳም ቀስነ ምን ገብእ፣ ዲብ ናዩ መስለሐት አው ናዩ ራብሐ ዲቡ እግል ልሕሰብ ቱ እንዴ ቤለ፣ ዐመልከ አካን ሐቴ ያ ሐርብ ፈትሕ፣ አው ከማን መሻክል ወዴ ከአዳም ሰጅን ይምክን ለሐርብ ኢትረከበ ምን ኢገብእ። አክር መረቱ ሐርብ ዲብ ጅወ ኢትዮጵያ እንዴ አተ ከምሰል ትግራይ ፈትሐ ሐርብ ወአጀኒትና ምን አግቡይ ልግባእ ወምን ደካኪን ልግባእ ወምን አብያት ልግባእ ወምን ሽቁል ልግባእ ወምን መዳርስ ልግባእ ኩሉ ገለዮም እምበል ሰኣል ወእምበል ጀዋብ ሐርብ አተው ወዮም አካነቶም ነአምር ይህሌናኒ። ዲብ እሊ ካርጅ እንዴ ገብአው ላኪን ህይወት ርዩሓም ቶም አዳም አጀኒቱ በሌዕ ወሰቴ፣ መዳርስ ደርስ ወቱ ሸጌ ወኢሸጋ ምን ገብእ ናይ ጥሮተ በሌዕ ወናይ ጥሮተ ንኡሽ ገብአ ምን ገብእ ህዬ ከማን በርዱ፣ ናይ ዐጣለት ልቡሉ ናይ ሽቁል ይአለቡ፣ ያኒ ሽቁል አለቡ እቡ በሌዕ ወሰቴ። ምስል ኩሉ ርዩሕ እንዴ ህለ፣ ያኒ ለሕርየት እግሉ ጠዐመ እንዴ ህለ እግሉ ዲቡ አወል ማ እስያስ ሐርብ ፈትሐ አባይና እስያስ ኢኮን አባይና ወያኔ ቶም አባይና ብዕዳም ቶም ቤለው። እሎም እስኪ ሽወያ እግል ንትሃጌ ዲቦም። ማ አዳም ቶም፣ ሚ በሸር ቶም እሎም ክምሰል አዳም፣ እንቱም ከፎ ትዋጅሆም ዐልኩም ወከፎ ትትሃገዎም ዐልኩም? ዲብለ እግል ንትሃጌ ሽወያ ይበል። ማ አስለን ህቱቱ ለኢሰያስ ፍርሰት ለሀበዮ፣ ከምስል ኢሰያስ ለሰስዑ ለህለው ወለ ይግደፍ ለልብሎም፣ እንታ እግል እርደትከ ወእግል ሰብከ፣ ይሀው፣ እለ እግል ትግበእ፣ እለ እግል ትግበእ አለበ፣ እለ ክእናተ ወእለ ለተቃውመ፣ ያኒ፣ ምን አምዕል ሕርየት 91 ምን ሕርየት ምን አታ አዳም ክእነ እግል ትግበእ ሀለ እርደትነ ወክእነ እግል ትግበእ ሀለ ሕርየትነ እንደ ልብል ኢአዝማኒ ዓደ። ለቅዋም ያኒ አዳም ኩሉ ከፎ ገይስ ሀለ ኩሉ ለታገ። ላኪን ሚቱ ለአዳም ሰሩ እንደ ትካፈላ ሰሩ እኩይ ሀለ ልብል፣ ሰኑ ግሩም ሀሌነ ልብል። ከእሊ፣ ኩል አዳም ለአምሩ ወኩል አዳም ለሰትፈዩት፣ ያኒ፣ አሃ፣ ክልመ እግል አርዳት፣ እግል ዐድካት ዶል ተትሃጌካ፣ አሃ፣ ዐጋመ ልብሉከ፣ አሃ፣ እሊ ጀብሀት፣ ጀብሀት ልብሉከ፣ አሃ፣ እሊ ዐጋሜት ልብሉከ፣ አታ፣ ኮብላሊ ልብሉከ፣ ውገለ ልብሉከ፣ ያኒ፣ እምበል ዕርዮት ህግየ ሰኒ ትመጽአከ። ሰበት እብል ፍርሰት ረበው፣ ፍርሰት ረበው፣ እለ ውሑዳን ቶም ከማን ለፍርሰት ረበው። ሕነ ለብዙሓም ምስል ሰበት ኢበጠርነ። ሕነ ለብዙሓም ልበ ውሑዳም ልበ ምስል እንደ በጠርነ። አኪድ ለሕርየትነ ሕርየት ግትግበእ፣ ሕርየት አማን ግትግበእ፣ ለሕርየት ሰላም ግትግበእ ሀለ እግለ እንደ ቤልነ ምስል በጠርነ ምን ገብእ፣ እሎም ይግደፍ ልቡሎም፣ ያኒ፣ ማጣቀን እስከ ዜመ ዐጋመ ለማጣቀን። ያኒ፣ አነ በዲር እሊ ዲብ በርሊን ክም ግስኮ፣ እሊ ዲምንስትሬሽን ቤልኮሆም፣ እግለ እመሃት ወእግለ አበሃት እትሃጌከ አነ። ውላድኩም ቶም፣ አዋልድኩም ቶም፣ ውላድኩም ቶም። ከፈ ወዴኩም እግል ውላድኩም እብ ሳዋ፣ እብ ሰህረት፣ እብ በሐር፣ እብ ዲብ ኢሮጳ፣ ክእነ ሕርየት ሐገልነ ዲብ ዐድነ፣ ሰላም ሐገልነ ዲብ ዐድነ እግል ንንበር ነሐዘ ህሌነ እግለ ልብለ እግል አጀኒት ከፈ ወዴኩም ዐጋመ ትቡሎም ህሌኩም። እግል ወለትካ፣ እግል ወልካ፣ እብ ዕንከ እንደ ትርኤ፣ ሳወ ክእነ ገብአኮ፣ ዐደይ ክርኢ ዶል እለሁ፣ አቦይ ክርኢ ዶል እለሁ፣ ዐደይ ክነብር ዶል እለሁ፣ እንደ ልቡሎምሲ ዐጋመ ልብሎ። ዐጋመት። ዐጋመ፣ እሊ እግል ወለትካ ወእግል ወልካ ወእግል አዳምከ እንደ ተአምሮ ዐጋመ እንደ ቤልካሁ፣ እንተ ኢወልየ እንተ፣ እንተ ኢሕውየ እንተ፣ እንተ ኢሕቼ እንተ፣ እንተ ወድ ምድር ኢእንተ እንደ ልብሉከ፣ እሊ ጅናን ቱ ዓድ። ጅኑን ቱ። እግል ኖሱ ወጣት ኢኮን እሊ፣ እግል ኖሱ፣ ዐጋሜ ቱ ህቱ እግልከ ለክእነ ለልብለከ። ናም። ናም። ህቱ ጠብዓን ለሸዕብየት ወለአዳመ ለምስለ ለእግለ ልተሉ ምስልኪ የተፋቀት ምን ኢገብእ፣ ለነፈር ክስቴናይ ምን ገብእ፣ ዐጋሜ ቱ ልቡሉ ከኬን ለዐዱ። ምን ከፈዳት ገብአ ምን ገብእ፣ ያኒ ክስቴናይመ እንዴ ብለኪ ለገብአ ምን ሙርተፈዓት፣ ያኒ ምን ከበሰ። አይወ። እስላሙ ብዲቡ ከበሰ። ምን ሙንከፈዳት ገብአ ምን ገብእ እስላሙ ክስታኑ ምስሎም የተፋቀ ምን ገብእ ምስሎም፣ ያኒ ይናሰበ ምን ይገብእ እሊ፣ ሐምሻይ መስርዕ ቱ፣ ጀብሀት ቱ፣ ምን ልቡሉ ጀሃት ቱ፣ እሊ እንዴ ቤለው እለ ህግያሆም ተ ወክምሰለ ያኒ ምን እለ ወኬን ሐበት ህግየ አለቦምኒ። እንቲ ጠብዐን፣ ህይወት፣ እሊ ሐውና ሸባብና ብርጌድ ንሐመዱ፣ ዲቡ ከማን ሽዋይ ወስየት ዐለት እግልኪ፣ ያኒ፣ ከፎ እግል ትወስድ ክለ ወስየትኪ እግል ያኒ፣ ምክን ተሓሊፈ ዲቦም፣ ዲበ ሸባብ ወዲበ ሸዐብነ እንከፎ፣ እግል ልትካተፎ ለዶል እስትብዲተ ዐልኪ ሐርግ ንትሃጌ ዲባ ትቤልኮ። አይወ፣ ጠብዓን፣ አነ ዲብ ብርጌድ ንሐመዶ ዓድል ውሑየ፣ እያም እሊ ኢሰያስ አፈወርቂ ኢከሰርነ ክም ቤለ ዲብ ይአክል አስተብዴኮ። አይወ። ላ፣ ጠብዓን በዲርመ ተቃወሚት አነ፣ ላኪን ክእነ ዓዲ እተ በረ እንደ ፈገርኮ ስምዑኒ ረአዩኒ እግል ዐጄ ወእግል ሰብዬ ኢትገብእ ክፋየ እንደ ብልብል ለፈገርክወ አምዕል ኢከሰርነ ክም ቤለ አዲስ አበበ ጌሰ። አይወ። ኤሪትርየ ወኢትዮጵየ ለቤለ ለትሃገ ሐተ ለኢአምርቱ እንደ ልብል ክም ሰማዕክዎ ወኢከሰርነ ክም ቤለ፣ ለወቅት ለሀይ ብእሸ ወአነ ምስል ከላስ ለገብአት ትግበእ ለመጸት ትምጸእ። በዲር ጀብሀት ቶም እሎም ብሌን ቶም እንደ ልብሉነ ዐለው፣ ወአዜ ምስሎም ዐጋመ ለልቡሎም ዐጋሜ ቶም እዚኦም ልብሉነ፣ ኒጊስ በስ ከላስ። ንፍገር ሐቆ እለ ምግድ ትምጸአነ እንደ ቤልና፣ ምን አምዕል ኢከሰርነ ቤለ ለኢሰያስ እስክ ዮም እለ ኤጋል መሀላ ምስል እንገይስ አነ ወብእሸ ዐድ። ወሰበት እብል አነ እገ ብርጌድ ንሐመዱ ክእኒ ቶም ወእሊ ይአክል ክእኒ ቶም እግል ኢበል፣ እግል ካስሉ አው ሕነ እብ ብርጌድ ንሐመዱ ከፎ ለአዳም ከፎ እግል ለአይዶም፣ ከፎ እግል ልብጠር፣ ከፎ እግል ልደግፎም ህሌት እግሉ እንዴ ያ፣ ብነሽ፣ ለብርጌድ አይዋ፣ ንሐመዱ፣ ብርጌድ አይ። ንሐመዱ መጽእ ለሀለ ክመ ውሒድ ትመጽአ፣ ክመ ውሒድ መጽአ። ላኪን አይዋ። እሊ ራብዓይ ግንባር ወራብዓይ ጠንባር ለልቡሉ እት ምግቦም እንደ አታ፣ ማልየት ናዮም እንደ ወዳ፣ እሃ ንስኻ ከምዚ፣ ንስኻ ከምዚ እንደ ቤለ ለትባልዖ ሀለ እንዲኮን፣ ብርጌድ ንሐመዱ አዜማ፣ አዜማ፣ አይዋ። ወለ ቀልቀት ምን ሀለ እግሎም እት ምግቦም ለዐባዩ ለቀደሞም ዲብ ቅዋም ለዐለው፣ ሕናመ አይዋ። ሰበት ክእነ እንደ ገበእነ፣ ክእነ እንደ ቤልናቱ፣ ክልኤ ሰለፍ ዲብ ካፈልነ። እንቱመ አዜ ክመ ሕነ ለሓለፍናሁ ሰበት ኢትግብኦ፣ ሕነ ግራኩም እንቱም ቀደምነ። ተማም። ለሕነ ለቀለጥናሁ እንቱም ኢትቅለጦ እንደ ቤለው ለዐባይ ርኤከ፣ አሰሮም እግል ልብጠሩ ሀለው እሎም። ለ33 ሰነት ዲብ ቅዋም ለዐለው ለዐባይ። እት ምግቦም ምን ቀለጠት ዐለ፣ ነፍሰ ልወዲ እለ ዲብ ምግብ ብርጌድ ንሐመዱ ለህሌት ህታተ እግል አዳም ፈሕ ፈልዐገር አትየት ለዐለ። ተማም። እዘ ለብርጌድ ንሐመዱ፣ እዘ ብርጌድ ንሐመዱ ኖሱ መሳዐደት ለሐዛል፣ መሳዐደት ለሐዘ፣ እብ ምን ሐዛል መሳዐደት ምንቱ ለእኩይ እኪት ለወዳ ለሀለ፣ ምንቱ ለሰኔት ለሐዘለ። ከፎ ሕነ ብርጌድ ንሐመዱ ዝተወድኦን ዝተረድኦን እንደ ልብል እንደ ትበገስነ፣ እዘ አከለጉዛይ ሐማሴን ሰራየ ወሚ ወሃይማኖት ወክስታን ወእስላም ዲበ እቴነ። እሊ እብ ብርጌድ ንሐመዱ መጽእ ኢኮን እሊ አስኣል እሊ። አስኣል እሊ እብ ቀደም አዜመ ዲብ ተቃወምቲ እት ምግቦም ለዐላቱ፣ አዜመ ዲብ ምግብ ብርጌድ ንሐመዱ ራፋይ ግንባር ቶም። አይወ። እቱ ጠብዐን እንሻለ ንሕነ ሚ ቱ መስለኪ ብዲር ተሃጌነ ዲቡ፣ እስያስ ለሒለት ለልሀይቡ ለሀለ ተሃጌኪ ዲቡ። እስያስ ሒለት ለልሀይቡ ለሀለ ሕነ ሰበት ሕድ ኢጸበጥና፣ ሕድ እግል ንጽበጥ ሀሌት እግልና ብዙሓም ሕነ፣ ለአኑ እግል እስያስ ለተሉ ሕዳም ቶም፣ ብዙሓም ኢኮን ክነ ክምሰሌነ። ፈእስያስ ለሒለት ለተህይቡ ለህሌት፣ ሕነ ሰበት ነክተልፍ ህሌነ፣ ሰበት ሕድ እንጸብጥ ይህሌናቱ ለልብል ቱ ህግየ ለዐለት። ፈህተ ከማን ዲበ ተሃጌነ ዲበ ከዐነ። ፈአዘ እንቲ ጠብዓን ሐተ ምነ እግል ብርጌድ ንሐመዱ፣ ምስሎም ለዐል ወተሐት ትብሎ፣ መሻክል ምን ሀለ እግሎም መሻክሎም፣ ያኒ ዕውጅት ምን ሀሌት ለዕውጅቶም ያኒ እግል ተርትዖ እግሎም፣ እብ ሰላዲክ ልግበእ፣ እብ ነፍስክ ልግበእ፣ እብ መሳልሕክ ልግበእ፣ ኩሉ ሐተ ሐቲት መሳፈት ረያም ምናተ ለትመጽኢ ወእጅትማዓት ወብዞሕ እንታብዕ ዐልነ። ወእንሻለ ከማን እግል ሓሪት ከማን ለሀለ በርናምጅ ብኩም ሀሌኩም፣ ለበርናምጅኩም አዜ አምዕል ለትወድዉ እግል ንትሃገ ዲቡ ቱ፣ አምዕል ለትትሃገው ዲቡ፣ አምዕል ምስል ብርጌድ ንሐመዱ ላተ መሕበር ሐሬታኒ፣ ምን ጀዲድ ከዲብ፣ ዲብ ካልኣይ ክፋል እግል ንትሃጌ ዲቡ ተ፣ ላኪን አዜ ወቅቱ ሰበት ኢኮን፣ ሰበት ልሰዕ ጋብእ ይሀላኒ ለፕሮግራም ለናይኩም፣ ዲብ ወቅቱ እግል ንትሃጌ ዲቡ ቱ። አዜ ዲብ እሊ ክፋል እሊ፣ ዲብ እሊ እግል ንከልስ ቱ፣ አወላይ ክፋል ምስልኪ ወምስል ህይወት አውዐሎም እንወዴ ለህሌነ፣ ዲብ እሊ እግል ንከልስ ዲብ ካልኣይ ክፋል፣ ዲብ ብርጌድ ንሐመዱ ለገብእ ለህለ ነሻጣት፣ ከፎ ገብእ ህላ ወዲቡ ከላፋት ወዲቡ ዩምክን ገሌ ገሌ ከላፋት ለሐስለ እንከፎ ደወ ገብእ እግሉ ህላ ዲቡ እግል ንትሃጌ ቱ። መርሐባ ዓድል። ጠብዓን ብርጌድ ንሐመዱ ክመ ለልብለከ ለህሌኮ ኩሉ አዳም ልርእዮ ሀላ፣ ወኩሉ አዳም ለቀደም ብርጌድ ንሐመዱ ዲብ ከም ባርትታት ወዲብ ከም ውድባት ለዐለ ኩሉ እንደ ታለዩ አሰር ብርጌድ ንሐመዱ ለኢበጥረ ሀለ ኢብልነ አነ። ነማም። ኩሉ ምስል ምርኩሱ እመሃት ልግበእ፣ እበሃት ልግበእ፣ ኩሎም አሰር ብርጌድ ንሐመዱ ውላቼ፣ አሰናይኩም፣ አሰናይ ክእነ ቀነጽኩም፣ አሰናይ እግል ዐጆ እግል ሰብየ ቤልኩም እንደ ቤለው፣ ኩሎም እግለ እመሃት ወለአበሃት አሰሮም ባጥራም ሀለው። አዜመ ምስል እንደ ትገሴነ እግል ንትጋመ እንዲኮን፣ ኩሉ አሰር ብርጌድ ንሐመዱ ለኢበጥረ ቀደም አዘ ለዐለ ተንዚማት ኩሉ፣ አሰር ብርጌድ ንሐመዱ ትልሀለ። አሰር ብርጌድ ንሐመዱ፣ ብርጌድ ንሐመዱ ሀየ መትዓደድ ለሐዘ ሀለ እንዲኮን፣ እሊ እት ምግቦም ገብአ ለካፍሎም ለሀለ ወለእኪት ለፈዕል ለሀለ ራብዓይ ግንባር ወለ ራብዓይ ጠንባር ናይ ይግደፍ ቶም። ኸላስ ተማም። ብርጌድ ንሐመዱ እምበለ ሰኔት እኪት ህሌት እግሎም ኢእብካነ። ኸላስ ተማም። ጀሚል። ሹክረን ህይወት። ዲበ ካልኣይ ክፋልና፣ ለወጅብ ወለኢወጅብ፣ ዲብ ብርጌድ ንሐመዱ፣ ከፎ ገብእ ክምሰለ፣ ከፎ እግል ንሳዕድ ክምሰል ወጅበነ ወዝያደት ዲብ እተ ፕሮግራም ናይኩም ወግትደው ሓስባም ለህሌኩም ዲቡ እግል ንምጽአቱ እግል ንሻርክቱ ዲቡ እግል ንትረኤቱ ወዲብለ አወላይ ክፋል ዲብለ እግል ንከልሱ ሓይሳም መተንስየትነ ዲብ እሊ ሙናሰበት፣ አዕያድ ናይ ዒድ እስትቅላል፣ ለገብእ ለሀላ፣ የምክን እሕትፋላት እግል ልግበእቱ ግረ ለሕኩመት ለትወድዩ ለንዛም ለወድዩ ዲቡ ተ ንትሃጌ ለነ ዐድነ ዲብ ባጽሐት ህሌት ዲበ ተሃጌነ ከለነ ዲብ ካልኣይ ክፋል ህዬ ዲብ ዕንዋን ብዕድ እግል ንትሃጌቱ። አስክ ዶሉ፣ ወደሐንኩም ወሰላመትኩም። ደሐን አስምኖ። شكرا لك يا عادل. شكرا حبيبنا. الله يبارك فيك. تمسى على خير. ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።